ଏଇ, ଇଏ କାଁ ନାମ? ଇଏ କାଁ ନାମ ଚିଆ? ସିନେ ଗପ ହିନ୍ଦୁ ଆମେ ଗପ ହେଇ। କାନ୍ ଗପ ମାଛି? ମୁନଗେଡ଼ା ଠେଁ ଗପ। ମୁନଗେଡ଼ା ଠେଁ ଗପ ହେଇ। ସିଧା ମୁସିଂ ରାଜା ଥାଇ କିନା, ବୁଝିଲେ? ଆବୁ ଆନେ ବାରିପଦାରେ। ହେଇ। ବାରିପଦାରେ ରାଜା ଥାଇ କିନା। ପୁଚି। ପୁଚି ନାଇଁ, ରାଜା। ପୁଚି। ପୁଚି ନାଇଁ, ରାଜା, ରାଜା, ରାଜା ଥାଇ କିନା। ବୁଝିଲେ? ହେଇ। ହଁ। ରାଜା ଥାଇ କିନା, ହେଁ? ତାପରେ ମେନକା ରଥ ସମାରେ କାଜି ହେଇଛି। ବୁଝିଲ ତ? ରଥ ସମାରେ କାଜି। ତାପରେ ଇୟା, ଏନେ ହେଣ୍ଡେ ମୟ କିଷାନ ହଳ ଥାଇ କିନା, ବୁଝିଲେ? ଏନେ ଆଗୁଆ ଜାଣ୍ଡାଇ ମୁଡ଼ରେ ହେଇଛି। ଜାଣ୍ଡାଇ ମୁଡ଼ କିଷାନ ହଳ ଥାଇ କିନା। ଆୟା ମୋ ଧାଙ୍ଗଡ଼ ଥାଇ କିନା। ଧାଙ୍ଗଡ଼ ମୋ ଥାଇ କିନା, ଧାଙ୍ଗଡ଼। ହଁ, ଧାଙ୍ଗଡ଼, ହଁ। ଥାଇ କିନା, ବୁଝିଲେ? ମାନେ ରଥ ସମାରେ କାଜି ହେଇଛି। ରଥ ଲେ ଇତ୍ତା ଜିଆ। ହେଇଛି। ଛି, ଛି, କେଦା ନାଇଁ। ହେଲା, ହେନ୍ତା ଇସେନ୍ କେନା, ଅଲଗା ଗପଟା ଥାଇ କିନା ଅଧା, ହେଇ, ଗପଟା ଥାଇ କିନା ଅଧା। ତାପରେ ରାଜା ଥାଇ କିନା ହେନି ରଥ ସମାରେ କାଜି ହେଇଛି। ଏନ୍ ସମାରେ ଧାଙ୍ଗଡ଼ କକେ ମୁନଗେଡ଼ା ଠେୟ ଆର୍ ହେଲତା କମା ଯାକ, ହଁ, ମୁନଗେଡ଼ା ଠେୟ ଆର୍ ହେଲତା କମା ଯାକ ଥାଇ କିନା, ବୁଝିଲେ, ଆର୍ ବାସି ମାଡ଼ି ହେଇଛି। ତାପରେ ନେନକା ରଥ ଲେ ଇତ୍ତା ଜିଆ, ବୁଝିଲେ? ରଥ ଲେ ଇତ୍ତା ଜିଆ, ଓକେ, ଓକେ। ଆୟା ଧାଙ୍ଗଡ଼ଟାକେ। ହଁ, ଧାଙ୍ଗଡ଼ଟାକେ। ତାପରେ ମାନେ ରଥରେ ରାଜା ମାଣା ଜୟା, ବୁଝିଲେ? ଓକର ମାଛି ରଥ ମାଣା ମାଣା ରାଜା, ହଁ, ରାଜା ଜୟା, ହେଇ। ହେଁ? ତାପରେ ଯାଇ ରଥ ଏସେନେ, ବୁଝିଲେ? ରାଜା ଲୋ ମୟ ଇଏ ଥାଇ କାନ, ବଡିଗାର୍ଡ ଥାଇ କାନ। ହେଇ, ହେଇ। ତାପରେ ନାଇ କୁନି ଯେଉଁ କିଷାନ ହଟା ଆୟା ଧାଙ୍ଗଡ଼ଟାକେ ବିଲି। ଏନେ ହଟା ଲମ୍ ଧାରିଆ ଉପତାମ ତେଇ କେନା ହେଇଛି। ହେଇ। ତାପରେ ନାଇ ଧାଙ୍ଗଡ଼ ହନ୍ତା କେନା ଦାମ ଅଛି, ହଁ, ଏନକା ଦା ହେଇଛି। ହେଇ। ହଁ, ହଁ, ଏନକା ଦା, ହେଁ। ହଉ ତବେ। ତାପରେ ଇନେ ଜାଗାଟା ରାଜା ତା ସେନ ଯେନ୍। ବୁଝିଲେ? ମାନେ ଆନିଆ ଧାଙ୍ଗଡ଼ ଆମା ବଡିଗାର୍ଡ ଲ ପପ୍ତା ହେଇଛି। ଫାଇଟିଂ, ଫାଇଟିଂ, ଡବଲ ଡବଲ ହୋଇବା ହେଇ। ତାପରେ ସେ ଆୟୋଜନ ଯେନ୍ ଆଇନା ହେଇଛି। କେନ୍ ଆୟୋଜନ ଅଛି? ଏନ୍ ଫାଇଟିଂ ଆୟୋଜନ, ବୁଝିଲେ? ତାରପରେ ରାଜା ବା ପୁରା ପେଲ୍ଟିଂ କେତେ କୁଡୁଁ ଯିଏ, ବୁଝିଲେ? କାଁ କହୁଛି? ପୁରା ବଡିଗାର୍ଡ ତ, ପୁରା ବଡି ବିଲ୍ଡର। ହଁ, ବଡି ବିଲ୍ଡର ହେଲା। ହଁ, ତାପରେ ନାଇ ହେଇ ଯେନା ଧାଙ୍ଗ, ନାଇ, ଏନ୍ ଲ ଡେଢ଼ ଜଣ। ତାପରେ ନାଇ ଏନ୍ କିଷାନ ହଟା ଧାଙ୍ଗଡ଼ଟାକେ ଆଉ କେଇ, ବୁଝିଲେ? ଆର୍ ଏନେ ଆକ ଷ୍ଟେଜ୍ ମତ କାନା ହେଇ। ହଲୋ, ଦୁମ, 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 ଦୁମ। ଜାଗାଟା ଆନଛ? ଗପଟା ଆନଛ? ହେଇ, ଷ୍ଟେଜ୍ ଥାଇ କାନ ହେଇ। ଏଣ୍ଡେ ଫାଇଟିଂ ହୋଇବ। ତାପରେ ନାଇ ଫିଙ୍ଗିବ କେନା, ଦୁ ଦୁ ଭାଗା ଦେନା। ବୁଝିଲେ? ତାପରେ ମୁନଗା, ତାପରେ କେରେ ତିଆର ଅଛି? ତାପରେ ଥିଙ୍ଗ ଥିଙ୍ଗ ତେ ଦୁ ଦୁ ଭାଗା ଦେନା। ତାପରେ ମୋ ରାଜା ଇଏ ଦେନା, ମାନେ ଡିଗ୍ ବଜି ଡିଗ୍ ବଜି ହେଇ ଦେନା ହେଇଛି। ତାପରେ କେରାଟେ ସିଆନ ନେଇ ପୁରା କେରାଟେ ଦେଖାଗା ହେଇ। ହଁ ନା? ହଁ, ତାପରେ ନାଇ ବା ମୁନଗେଡ଼ା ଠେ ଜମ୍ ହଳ ହେଇଛି। ଓକେ। ଓକେ, ଅଛି? ଏନିଆ ଧାଙ୍ଗଡ଼, ମୁନଗେଡ଼ା ଆର୍ ହେଲତା, ପୁରା ପେଳେ। ମାନେ ମୋର୍ କାପ୍ ମୁନଗେଡ଼ା ଜମ୍ କରେ, ଆର୍ ପାଞ୍ଚ ଗିଲାସ ତୋଆଲ ସମାନ ହୋଇଯିବ। ବୁଝିଲେ? ହଁ, ହଁ, ହଁ। ତାପରେ ଫାଇଟିଂ, ଫାଇଟିଂ ଟିକେ ଟିକେ ବଜତେ। ନାଇ 107 କେଜି ଅଛି। ନାଇ କେତେ ହୁଦମ ଜୋର କେଜି ଥବା କେଜି ଅଛି। ଓଡକେ ଫେର ଫେର କେଜି, ଓଡକେ ସାପ ଗିଆ ନାଇ, ଓଡକେ ଥବା ଗିଆ ଅଛି। ନାଇ ମୁନଗେଡ଼ା ଠେରେ ପେଳେ ହେଇଛି। ତାପରେ ଆମେ କା ଧାଡ଼ି ଯିନା, କଇ କା ଧାଡ଼ି ଯିନା? ରାଜା, ହଁ, ହଁ, ରାଜା ଇଏ କା ହାରି ଯିନା, ବୁଝିଲେ? ତାପରେ ନାଇ ଧାଡ଼ି ଯିନା, ତାପରେ ରାଜା ଆୟା ଚାମଚାଟାକେ ହାର ଗିଡ଼ି କିଆ, ବୁଝିଲେ? ଏନଲନ୍ତେ ମାନେ ମୁନଗା ଠେରା ପେଳେ ହେଇଯିନା, ବୁଝିଲେ? ହଉ ମା, ଇନା ଗପାର, ହେଁ, ହେଇ, ଆଇସା ନତନେ।